መርሐባ ብኩም ሓይሳም ሙተቅብለትና፣ ከፎ ህሌኩም? ዮም እብ በርናምጅ ህድግ ማጽአምኩም ህሌና። ዲብ እሊ በርናምጅ ህድግ ምን መዲነት አፍዐበት ለአምጸእናሁ በርናምጅ ቱ እግል ልትቀደም። ዮም ለንትሃገቡ እብ ሰበት ተዕሊም ምዴርየት አፍዐበት ቱ። ከምስል እስታዝ መሐመድ ዐሊ እድሪስ ህድግ ዋይዳም ህሌና፣ ከእብ ስሜትኩም ዲብ ነሐምዶ ዲበ ሰአልነ እግል ንእቴ። ከፎ ህሌከ እስታዝ መሐመድ ዐሊ? አወል ክሉ፣ ዲብ እሊ ዲብ ምዴርየት አፍዐበት ተዕሊም ሚ መስል ወከፎ ሀላ ወሸርሐከ እግልና? አወለን አሰናይ እብላ ደሐን መጸኩነ አንሰር፣ ወእሊ በክት ለህብኩን እቡ ሐምደኩም፣ እግል ቀዳያ ናይ ተዕሊም እግል ትርአው እንደ ሐመድኮኩም የሐልፍ እብ ስምዬ ወእባ ስም ወዛረት ዲብ እላ ሙዲርየት አፍዐበት። ካልእ ተዕሊም እቱ ተሃጌነ ምን ገብእ ንሕና ሐቴ ሙዕጅዘት ለገአት እቱ ንትሃጌ ዲብ እለ ዐድነ። ለሙዕጅዘት እግል ቲበል ቴልከ ምን ገብእ፣ ገሌ ሙቃረነት እግል ቲዴ ብዲብካኒ፣ እግል ተአጃግር። እሊ ተዕሊም ሚ መስል ዐላኒ? ቀደም ሕርየት ወሐቆ ሕርየት እምበ ምን ገብእ፣ ቀደም ሕርየት ዲብ እለ ሙዲርያትና ሰለስ መድረሰት ዐለያ ልብሎ። ሐቴ ምነን ዋስል ዐለት ወሰኒ ተአደርስ ዐለትኒ። ክልኤ ምነን ሐቴ ዲብ እሊ ከረ እትጃህ ናሮ ወእሊ እትጃህ ስራጀት ልቡለ ዐድ እቱ መዳርስ ዐለ። ላኪን ለመዳርስ እሊ ከፎ ቱ፣ ለአስተብዴ ከክልኤ ሰለስ ሰነት መድረሰት ለሐድግኒ። ምስለ ናየ ንዛም ሰብክ ሳግም ክእኒ ለእሱር ለዐላኒ። አማ መድረሰት ንዝመት ለዐለት ለእምብል ንሕና ቀደም ሕርየት እለ መድረሰት ናይ አፍዐበት ታኒ። ሐቆ ሕርየት ርኤነ ምን ገብእ እሊ ተዕሊም ለሂራር ናዩ ለምዕጅዘት ተአታብላካ ሚ ታኒ። ምን ሐቴ መድረሰት ረስምየት ለገአትኒ ቀደም ሕርየት ለዐለት ዲብ 74 እሊ ሙአሰሰት ናይ ተዕሊም ባጽሕ ዲብ ህሌከ እት 30 ሰነት፣ ወእለ 30 ሰነት ኖሰ ከፎ ታኒ ለዐድ ለመረ እቡ ምን 98 አስክ እንሰር እንርኢ ዲብ ህሌነ ቀሊል ኢኮኒ። እሊቱ ለምዕጅዘት ለአታብላካኒ። እግል መሰል ክመ እግለ ቤላካ፣ ሐቴ መድረሰት ተ ለዐለት ለረስምየት ሕነ ለእለ እንወዴ እለን ክልኤ እንዴ ሐዳከ ቀደም ተሕሪር በህለት ቱ፣ ዮም ዓመት እንርአ ዲብ ህሌነ ዲብ እለ ወቀት እለ ለባጽሓሙ ለህሌነ ይምክን 23 መአሰሰት ናይ ተዕሊም እሊ ናይ ረውደት ልእምብሉ። አድም ብዲቡ፣ CCG ብዲቡ ወአኔክስ ብዲቡ ወKG ብዲቡ። እላ ለመድረሰት እንዴ ተስተብድል ናይ ረውደት በህለት ቱ 23 እሊ ብናኒ። እሌናት ከም እንጻበጥ እቱ ሕና 1667 ደረሳይ እንጻበጥ እቱ። ካልእ ዲበ ናየ መአንበቲት ርኤነ ምን ገብእ አው ናየ እብትዳእየት ልንበሉ ለህሌነ፣ ያኒ 32 መድረሰት ብናኒ። ምን ሐቴ መድረሰት ቀደም ሕርየት ለዐለት እብትዳእየት፣ ዮም ዓመት 32 ዲብ እለ ሰነት እለ ባጽሓም ህሌናኒ። እሌናት እክለ እሊ ትወዴኒ። 10,211 ደረሳይ ብዲቡ። እሊ ናየ እብትዳኢ። እተ ክምሰላ ርኤነ ምን ገብእ፣ ዲበ ናየ ምግባይት ደረጀት አው ሙተወስጠት ዲብ እሊ 16 መድረሰት ብናኒ። ሙተወስጠት ይምክን እስክ ሳስዳይ ባጽሕ ዐለው ቀደም ተሕሪር ዲብ እለ መድረሰት ልትበህልኒ እብ ድግምቱ ልእንሳምዑ ንሕና፣ እት ላኪን ዲብ እለ ሙዲርያትና 16 ሙተወስጠት ህሌት አው 16 ምግባይት ደረጀት ህላ፣ እተኔናይት 3404 ደረሳይ ብዲባ። እተ ክምሰሉ ዲብ እለ ምዴርየት፣ ዲብ ካልኣይት ደረጀት አው ሰከንደሪ ርኤነ ምን ገብእ፣ ሰለስ ሰከንደሪ ብናኒ። ሐተ ዲብ አፍዐበት ህሌት፣ ሐተ ዲብ ቀላመት ህሌት፣ ወሐተ ዲብ ቃምጨወ ህሌት ናሮ እቱ ህሌትኒ። እለ ህናት ከም ጻበጥኒ እለን ሰለስ 687 ደረሳይ ጻበጥኒ። እብ ዕሙም አይርኤናሁ ምን ገብእ፣ 15,970 ደረሳይ ህለው እግልናኒ። ምን እለ ረውደት እስክ እሊ፣ ያዕኒ 16,000 ለገብኦ፣ 16,000 ለገብኦ ህለው እግልናኒ። እዴ ለመራሕል ናየ ተጠውር ናየ እሊ፣ ኖሱ ምን እሊ ናይ 30 ሰነት ቱ ለእግሉ እብላከ ህሌኮ፣ ምን ሰነት ዲብ ሰነት እዘይድ መጽእ፣ ምን ሰነት ዲብ ሰነት ዲብ ነዓቤ። ሰነት ለሐልፈት ርኤነ ምን ገብእ፣ ዲበ እሊ ናየ ሙቃረናት ርኤነ ምን ገብእ ናየ ድራሳነ አክል ኢገብአ እሉ እንወዴ ህሌነ። ሰነት ለሐልፈት ዲብ እለ ረውደት እተ፣ ዲብ እሊ ረውዳት 15,573 ዐለው። ዮም ዓመት ዲብ እለ ሰነት እለ ርኤነ ምን ገብእ፣ እለ 2022 2023 ዓም ድራሲት እቡ ትሃገሎ ቃነ። ናይ 2023 24 ርኤነ ምን ገብእ፣ ላኪን 1667 ደረሳይ ህለውኒ። እግል እሎም ለፈርግ ለናየ ዕቤት ርኤነ ምን ገብእ፣ 94 ደረሳይ ወሳክናኒ። እብለ ንስበት ለናየ ሰነት ለሐልፈት እብ ንስበት ርኤናሃ ምን ገብእ፣ አው ምእታይት እበ ርኤናሃ ምን ገብእ፣ ያዕኒ 6 ምን ምእት ዲበ ደረሰ ናይ እሊ ወሳክናን ዐቤነ በለቱ፣ ዲበ ደረሰ ናይ እለ ቅድመ ትምህርት አው እለ ረውደት ለእምብላኒ። ዲበ እብትዳእየት ርኤነ ምን ገብእ፣ ሰነት ለሐልፈት 8,454 ዐለውኒ። ዮም ዓመት 10,211 ባጽሓም ህለው። አዴ ለፈርግ ቤኖም ርኤከ ምን ገብእ፣ አው አጃገርካሆም ምን ገብእ፣ 1,761 ደረሳይ ዕቤት አርኤነ በለቱን። እለ ህናት እበ ምእታይት ርኤና ምን ገብእ፣ 21 ምን ምእት ገብእኒ። ዲበ እሊ ምግባይት ደረጀት ርኤነ ምን ገብእ፣ ምግባይት ደረጀት ዲቡ 2,935 ደረሰ ዐለው እግልነ ሰነት ለሐልፈት። ዮም ዓመት ላኪን 3,405 ደረሳይ ህለውኒ። ለፈርግ ናዮም ርኤነ ምን ገብእ ህናይት 470 ቱኒ እቡ ዐቤነ በለቱኒ። እብ ምእታይት ርኤና ምን ገብእ፣ 16 ለገብእ እሊቱኒ። ዲበ ካልኣይ ደረጀት ርኤነ ምን ገብእ፣ 663 ደረሰ ዐለው እግልነ ሰነት ለሐልፈት። ዮም ዓመት ላኪን 687 ህለውኒ። ለዕቤት ርኤካ ምን ገብእ 15። እት 15 እሊ ኩሉ ዐሸራት አልአላፍ እንደ ትብል ዐልከ ዲበ መአንብታይት ደረጀት እሊ ምስተወ እሊ እግል ትብጸሕ ሸወየ ለትሐዘን። ሚ ቱ ለሰበብ? ሚ መጽእ ሀላ? ከፎ ቱ ቴልከ ምን ገብእ ብዞሕ ሓጃት ሀላኒ። ሐቴ ለደረሳ ብዞሕ ምነ ሳምናይ ለተዐደው ይህለውኒ። ለልትዐደው ይህለው ምን ገብእ፣ ሚ ተ ዮም ይህሌት እበ ምን ገብእ ህናይት፣ እለ ህናይት ርሑ ለቀድረ ዐቢ ሱኣል ወበሐስ ለልሐዴ ወመሻክልነ ሚ ቱ ወጸገምነ ሚ ቱ፣ እሊ ኩሉ ለሻረከ ቱ። ለዕልመክ መድረሰት አሚኔ፣ መድረሰት እበይነ ለእሊ ትወዴ እቱ እሊ አለባን። መድረሰት መአሰሰት ናይ ሙጅተማዕ ተ፣ ሙስተቅበል ናይ ሙጅተማዕ ተ። ዐሻን ክደ ኩሉ ለአዳም ምስል እንደ ሻረከ፣ ሐቴ እደ እንደ ገብአ፣ እግል ልስደብ ዲብ ኦሮት ተ ክእበ ሒለቱ፣ ኦሮት ተ ክእበ ዶር ናዩ። እዴ እሊቱ ምስሉ እሊ እንወዴ ዲብ ህሌነ፣ እሊ ሙቃረናት እቱ ህሌነ ኢኮን፣ ድራሰት ናይ ዐባይ ህሌትኒ። እዴ እለ ድራሰት ናይ ዐባይ እምብል ዲብ ህሌነ፣ ንሕና ቀደም እለ ተቅሪበን ብዙሕ እሊ ዋይዳም ሕናኒ። ብዙሕ እሊ ናይ እሊ ዐህድ ናይ እስትዕማር ልግባእ ወቀደም ሕርየት ወእሊ፣ እምበል እለ ኤርያ አወል ለመንጠቀት ለሰውረት ዐለት እታ፣ ናይ ዐባይ ድራሰት ዐለት ለልብል ብዙሕ እሊ ዋይዳም ሕነ እግል ተዐለት ቀድርኒ። እደ ላኪን ረስሚ እንደ ገአትኒ እለ ድራሰት እለ ብዙሕ ቱ ለሀላ እግላን እንሰር። ወዲብ እለ ሙዲርያትነ ንሕና፣ ያኒ፣ ይምክን ሐተ ምነ ናያ ዲብ ዐባይ ብዙሕ ለሳጋምነ አው ለኸጥዋት ለነስአነ ሕናኒ። እዴ ዐባይ እንርእዩ ዲብ ህሌና፣ እት ክልኤ እትጃህ ተ አው ሰለስ እትጃህ እሉ እንርእዩ ሕና። ሐቴ አብደዮት ናይ ቅውየት ህሌትኒ። ካልኣይት እተ ክምሰላ በርናምጅ ናይ CEE ለልቡሉ። እሊ CEE ለልቡሉ አው እተ ደውለት ብስፍ ዓማ እብ ትግራይት ናስአሙ ቱን ዐረዮ ልቡሉን ዐሬ ቡ። ዲብ እለ ሙዲርየት እለ ይምክን አስታብዳ፣ አነ ረቢ ሸር ሐሰት ልክልአኒ እንዴኮ፣ ዲብ እለ ሙዲርየት ለአስታብዳ ወምናቱ ለዐረዮ ለሳማ ወእሊ ያኒ ብዝሓም ህለው ለሸቀው እቱ ወእስክ እለ ለሸቅል ሀላ። ዲብ እለ ርኤነ ምን ገብእ፣ ዲብ እሊ ናያ እሊ ናይ እለ ዐባይ ርኤነ ምን ገብእ፣ 27 ኑቅጠት ናይ ድራሰት ዐባይ ብእናኒ፣ ናይ አብደዮት ቅዌት። እሊ ህናይ 2446 ደረሳይ ዳርሰት ወዳርስ ብዲቡን። እደ ምዕዞሞም ይምክን 95 ምኑ ጋጥ ለዐል ኩሉ አንስቱኒ። ለሱኣል ለካልእ ለዲብ እለ ለእሉ ወዴነ ንሕነ እሎም ለአንሳት ለደርሶ እቱኒ። እሎም ለታብዕነ ህናይ ሐቅ የለቡ እግል ይድረሶ። ሚ ቱ ዳርሳም ቶም በህለቱ እሊ ሰብ እሊ። ሚ ቱ ለእለ ሀለ እሊ፣ እብኩም እንሻለ እሊ መውዱዕ እሊ፣ እሊ ሱኣል እሊ አነ እግል ኩሉ እሊ ወድዩ፣ እግል ገሌ ሐል ልትረከብ እግሉ እንዴ ኢኮ፣ ብዝሓም ህለው ኢደርሶ፣ ላኪን እሊ በርናምጅ እሊ ክም በርናምጅ አንስ ልትአመርኒ። ሐቂቀት ታን እለ ህናት ለትሐቦ ሐቴ የለቡኒ። ለታብዕን ህናት እግል ለሐዋን፣ እግል ለአንስ እግል ለዐሩ ምን እለ አካት እለ አነ፣ ያኒ፣ ደዕወት እወዴኒ። እግል አዳም ኩሉ ልድረስ፣ ለእኑ ድራሰት ኑር ታኒ፣ ድራሰት ዐለ ለአገል እኪት ምን ሰኔት ለትፈርግ እባ ታኒ። ወበርናምጅ ሐኳላ ወደውለት ሐኳ አምጸቱ፣ ወደውለት ምስል እሊ ኩሉ ለሀለ እግላ እሊ ቀነዋት ናይ ሰርፍ ለሰርፍ እቱ፣ ምስሉ ሐተ ዐመል እንዴ ኢትገስር፣ ሐምስ ዮም ሙረተብ ናይ ሙደርስ እንዴ ኢተአክር፣ ትድዐሙ ህሌትኒ ወተአናፍቅ እቱ ህሌት። ይብገ ንሕነ እለ ፍርሰት እለ እግልሚ ኢነስተፊድ ምነ እንዴ ቤልኮ፣ እትመነ እሎም ለታብዕን እግል እለ ለኢደውኒ። ካልእ ምስለም ህሌትኒ። ሐቴ ምነ ግርም ለገአት ዲብ እለ ዐድነ እብ አይ እትጃህ ለደርሱከ። ድረስ እንዴ ኢኮ ለደርሱከ። አዴ አጀኒት እለ ወገናኒ፣ ንሕና ለስታንደር ናይና ምን ስስ ሰነት ደረሳይ አወላይ እግል ልእተ ብዲቡ፣ ምን አርበዕ አስክ ሐምስ ሰነት ሄናይት ረውደት እግል ልድረስ ብዲቡ። እሊ ቱ ለፖሊሲ ናይ እለ ናየ ወዛረት ናይና። አደም ህለውኒ፣ ገለ ህለውኒ። ኩሉ አዳም ሄናት እት መዲነት ኢኮኒ። ገለ ሀለ እሊ ብሩርና አዳም ብዙሕ ብዲቡኒ። ገለ ሀላ እሊ ኢረክብ፣ በክት ናይ ተዕሊም ኢረክብኒ። ለስስ ሰነት ተሐልፍ፣ ለሰብዕ ሰነት ተሐልፍ፣ ሰማን እተ ለእተ እስክ ስዕ ለእቴነ ክእነ ሀላኒ። እግል እሎም ሄናት ምን ኢደዮም? ለበክት ናየ ድራሰት ኢንሀቦም ተ። እግል ነሀቦም እንዴ ቤልና ወደግ ወደግ አሰሮም እንዴ ጊስነ ንሕና እሊ በርናምጅ ነዓይሮ እሊ ናይ CEE እግሉ እንፋትሕኒ። ቀሊል ኢኮን ከማን ዲብ እሊ ለወደ ወቀሊል ኢኮን እሊ ለህለውኒ። ይምክን አና ለበክት እሊ ኢወዴኒ እንዴ ኢኮ ከም ድግሪ ለህለው እብ ዐደድ ከማን አና እሊ 18 ቶም ይአምር ወለ እሊ በርናምጅ እቡ እሊ ለወደው እቡ ለሐልፈው ድራሰት ናይ ጃምዓት እንዴ አክለሰው ከ18 ለገብኦ ንሕነ ዲብ ሙክተለፍ መአሰሳት ዲብ ኤሪቴል ህለው፣ ዲብ እሊ ምዴርያት ምኒና ለሀለ ህለው፣ ሙደርሲን እንዴ ገአውኒ ዲብ ናይ ሃይ ስኩል ብዝሓም ህለው። እሊ በርናምጅ እሊ እቡ እንዴ እሊ ወደው ከድራሰቶም እስክ ናይ ጃምዓት አትመመው ከዲግሪ ለሀምጸው ብዝሓም ህለው። ይምክን 18 ለገብእ ንሕነ ሐቴ ድራሰት ዋይዳም ዐና፣ ራክባም ዐና። እሊ በርናምጅ እሊ ህናት ከፎቱ። እሊ በርናምጅ እሊ ክም እግለ እቤላከ ጀና ዲበ እሊ ዲብ እሊ ደዋሒ ቱ አው ዲብ ዲብ እሊ በሉ፣ አሰል ጣሪት፣ አሰር በግዔት፣ አሰር ወአት ዲብ ገይስ ለበክት ናየ ድራሰት ለስታንደር እምብሉ ሌነ ለስስ ሰነት ተሐልፉኒ ስዕ እሊ ወዴኒ። ይብጋ ለወዛረት እግላ ገአ ልግበእ እንደ ዐሬቱ ካክም ደርስ ወድዩኒ። በርናምጅ ናይ መህምሰው እግሉኒ። በርናምጅ እሊ ናይ ዐረዮ ለልቡሉኒ አው ባይሎት ለልቡሉ እግሉ ሀምሰው እግሎም። እሊ በርናምጅ እሌናት ከፎቱ ምን 9 ሰነት አስክ 14 ሰነት ለደሩሱ። 5 ሰነት እሎም ለሐዋም ሽወየ ለዕምሮም ምን 9 ሰበት ገአ እብ ክራሽ እንደ ወደው፣ ለእብትዳኢ ለ5 ሰነት 3 ሰነት ዲባ እንደ ዳርሳዋ ዲባ ራብዓይተ ሰነቶም ዲባ ናየ ሙተወስጣት እተ እሊ ወዱ። እሎም ሄናይት ንሕና 26 ኑቅጠት ብናነ ዲብ እለ ምዴርያትና፣ 2500 ለገብኦ ደረሳይ ህለው እቶም ዲብ እለ እሊ። መጅመሉ ናይ ኤክስቴንሽን ከማን ሀላ ገና። ኤክስቴንሽን ማዕና እሊ ናይ ሃይ ስኩል ማለ ይምክን ልቡ ለባጽሓም ዐልኩም ርያም ምን ገብኦ ዐለ እግሎም እሎም ናሮ ዲብ ናሮ ህሌት ወዲብ አፍዓበት ህላነ። እብለ እንስ እሊ እብሊ ለሐልፈ ሄናይት ዐደድ ሊአለበን ሙደርሳት ህለ፣ ዐደድ ሊአለበን ዲብ እለ መአሰሳት ናይ እለ ሙዴርየት አፍዓበት ብዛት በንክ ምን እንገይስ፣ ኤሪቴል ምን እንገይስ፣ እሊ አታዊ ውሽጥ ሀገር ምን እንገይስ፣ እሊ ወዛረት አትጃረ ምን ገይስ፣ እብሊ በርናምጅ እሊ ለደርሰየ እማት ሙወዝፋት እለ ወርሐን መርሐለ ያኒ እንደ ተዐለመየ በህለቱኒ። እሊ ህናይት ግርሽ ኢዳፍዐቱ ወእሊ ይምክን ኤክስቴንሽን እበ ምን ገብእ ዲበ ሙዲር ለዐባይ አው እሊ ድራሰት ናይ ምሴ እበ ምን ገብእ ዲበ ሙዲር ለዐባይ እንደ ዳፍዐካቱ ለትደርስኒ። እንሰር ላኪን አስክ ከራሰን ከማን ሕነ ነህይቦም ቱ። ለናየ ሙደርስ ለእሊ እበ ወዛረት ልትዳፈዕ እግሉኒ። ፈበክት ክምሰል እለ ሀላ ናይ ዲብ እለ ሙዲርያትና ክምሰል ሀላ። እዴ ምግሊ በል ሐደሌኮ፣ ካሊ ለሽውየ ለእሊ ትወዴ፣ መሻረከት ናይ ደረሳ፣ ኩሉ ነአደርስ ገብእ እሌነ ሕነ ዲብ እለ አስክ እለ ኩሉ ባጽሓም ይሌነ። ረግም እሊ ኩሉ እብ ልብለከ ህሌኮ እሊ መአሰሳት ናይ ተዕሊም 74 መአሰሰት ናይ ተዕሊም ዲብ ህሌት፣ ረግም ክደ ኩሉ እግል ንብጽሑ ቃድራም ይህሌናኒ። እሊ ኩሉ ለትወድዩ እግልነ ለህሌት መጃንየት ተዕሊም ዲብ እለ ዐድነ ወዲብ እለ ዳውላትነ አስክ እለ እግል ነአስተፊድ ምነ ቃድራም ይህሌናኒ። ይምክን ለሙዴርየት ዐባይታ ምእት ወከም አልፍ ነሰመት ሰኩና፣ እግል እለ ምእት ወሸወያ ነሰመት አክል ኢቶም ገብእ እሎም ለዲብ ዕምር ድራሰት ለህለው በክት ናይ ድራሰት ሊረክቦ ምን እለ ምእት ወሸወያ አክል ኢቶም ገብእ እምበ ምን ገብእ ብዝሓም ቶም። አስክ እለ ላኪን ባጽሓሞም ይህሌና፣ እንሻላ እንባጽሖም እንገብእ። ክማ ርኤናሁ፣ ዲብ ለትፈናተ አሽቃል ውላድ ዐድ ፍሩራም ህለው። እሊ ኖሱ ሄኒ ሚቱ መሰል ሰኔት ቱ እግላ ሸዐብ። መዕናሃ በዲር ክምሰልሁ ፍሩራም ሰበት ይዐለው፣ እዘ ዲብል ወክዲ ኖሶም እንደ አተው ዲቡ ለደርሶ፣ ምን ሰብኡ ልግበእ ወምና ወለድ አንስ። ሰበት እሊ፣ እሊ ክም መሰል ሰኔት እንደ ትረአ ምን ድላው ሐር እግል ልዋስል ሰበት ቡ፣ ሚ ጅህድ ለአትሐዘ ትብል እብ እንክርከ? እቱ ክፎት መስለከ እሊ መውዱዕ እሊ፣ እብ ንየት ለከልስ ኢኮኒ፣ ከጥዋት ለሐዴኒ፣ ሽቁል ለሐዴ፣ ዐምል ብዙሕ። ንሕና ምነ ጃንብና ብዙሕ ቱ ለጻብጣሙ ህሌነ በርናምጅ እግል እሎም እተ ናየ ድራሰት እቱ እንደ እሊ ወደው እግል ርሖም እግል ለቅደሮ ወዲብ ካልእ እግል ልትዐደው፣ ካልእ ብላከ ዲብ እሊ እኮ ደውለቶም፣ ያኒ እግል እሊ ደን። ለእኑ እሊ ነአሽከ እንደ ቴልካው ከእዴ እሊ እንደ አክለሰ፣ እዴ እሊ ትወድዩ ኢኮኒ። በስ ለልትሐደ ለሚቱ አዳም ኩሉ ለወዛረት እበይና ለትወድዩ ሐቴ አለባኒ። አደሙ በህለቼ ምነ መስኡልየት ናየ እሊ ንሕነ እሊ ተዕሊም ባላ ምን ገብእ ወዛረት ተዕሊም ቱኒ እሊ ወዴ ሴድየት እለውኒ። እሎም ሴድየት ሰደው ምን ገብእ፣ ንሕና ክማ እግለ ብላከ ህሌኮ እሊ መአሰሳት እሊ ኩሉ ለፍታሕ ለኩሉ እግል ለስተፊድ ምኑ፣ ዐቢ እግል ለስተፊድ ምኑ ህናይ። ለዕልመክ፣ እግል ንኡሽ ኢኮን ለንሸቄ ወለው እግል ዐቢ። እሊ መአሰሳትና ዐባዩ ቱ ከማን እግሉ ደግም እግል ከለ ኢኮን። እዴ ሚ ህሌትነ አዳም ኩሉ ምስል እዴ ሐቴ እዴ ጻብጣ ምን ገብእ ወምስል ሸቀቱ ምን ገብእ ነቲጀት እግል ለአምጽእ ቀድር። ክመ እግል ረኤኩም እንቱም በለ ዲብ እለ ትሩ ዐልኩም ዲብ እለ ከባቢ ብዙሓም ህለውን። በዝሓም እብላከ ህለው። በዝሓም እብልና ዐባይ እንደ እሊ ወደው መአሰሳት ናይ ደውለት እተ ለሻቁ ለህለውኒ። አደ እሊ ሚ ቱኒ? ለዐቢ እንተ ወንኡሽ እንተ ኢኮኒ። ኩሉ አስሉ ተዕሊም አዳም ተዐለመ ምን ገብእ ክል ሓጀት ተ። አወል ርሑ ናፍዕኒ፣ ካልኣይት ሄናይት ምን ወዴ እግለ ደውለቱ ናፍዕኒ። አነ ዐበ አነ እንደ ቤልኮ፣ ላኪን ክእለ ዕምር ሐልፌኒ ቤልኮ ምን ገብእ፣ እሊ መፍሁም ቀላጥ ቱኒ፣ መፍሁም ቀላጥ ቱኒ። ለእኑ ሐተ ወለው እብ ካልእ እንርእዩ ዲብ ህሌነ ከማን፣ ሐተ ተዐለሙ ምን አልመህድ ልለሐድ ልትበህል። ምን ዐምል ለእግለ ትወለድከ፣ እስክ ዐምል ለቀብር እቴከ ድረስ ልትበህልኒ። እንተ በስ ዕምርከ 40 አው 30 ባጽሐ ላለ ከላስ ከፌከ ምን ተዕሊም ልትበህል የለቡኒ። አደ እሊ ምን ለአትሐዴኒ፣ እኑ መእማን አሚነ ብዙሕ ሽቁል ለለአትሐዴ ቱ። ንሕነ ምን ጃንብና፣ እተ ገአ ልግበእ፣ ክም ወዛረት እት ወደግ ልግበእ፣ እት ርሳሰት ልግበእ፣ እተ ገአ ልግበእ፣ ንሕነ እብ ክታብና ወምደርስና እግል ነምጸእ እንቀድርኒ። እቴ እዳረት ህሌት ማሙ ገስረ እበው እብ ረቡ እባቱ ለኩሉ ባጽሓም ለህሌና ህቶም ሰበት ሰደውና አዴመ ሄናይት እግል ልስደው ብዙሕ ብዛት እለነ ዐባይቱ እንደ ሰደውኒ እግል ገሌ ነቲጀት እግል እሊ ኒዴ ወእንወዴኒ። ለአኑ ለሽዓር ናይ ንሕነ ሚቱ ኩሉ ልድረስ እምብል። ኩሉ ልድረስ ቴልከ ምን ገብእ ኸጥጥ እግሉ ወሐሬ ሄናይት ተአደርስኒ። አዴ ኩሉ እግል ልድረስ ንሕነ እሊ እንወዴኒ። እለ ናየ ለሱኣልከ ናየ ዐባይ ገአ ምን ገብእኒ። እቶም ላኪን እሊ ናየ ነኣይሽ እምበ ምን ገብእ ክመ እግለ ቤላከ ብዙሕ ባጽሓም ይህሌነ። ሀለ ግን አስክ እለ አዴመ ህናት ሰነት እብ ሰነት ዲብ ነዐበ መጽእ ህሌነ። ለቅያር ለልቡሉ ኖሱ ሐተ ሰዓት ለመጽእ ኢኮን። ያኒ እት ትብል እግሉ፣ እሻቀ እግሉ፣ እትወደ እግሉ፣ አዳም ዐይድ እሰዴ፣ ኩሉ ምስል እሊ ትወዴ፣ ገሌ ነቲጀት ተመጽእኒ። እሊ ናየ እሊቱ። ናየ አዋልድ አንሳት ቴልከ መስለን ለሱኣልከ፣ መሻረከትነ አዋልድ አንሳት ዲብ ተዕሊም ክምሰሉ ፈህምኮ ገብእ ምን ገብእ ወክምሰሉ ገብአት ምን ገብእ፣ መሻረከትነ አዋልድ አንሳት ዲባ እብትዳኢ 44 ተ። 44 ዲባ እብትዳኢ። ዲባ ማእከላይ ደረጃ አው እለ ዲባ ምግባይ ደረጃት ርኤናሃ ምን ገብእ 42 ታኒ ቅሩብ ያኒ። ምን ሐወን ቅሩብ ቀርባ። አደ ዲባ ካልኣይ ደረጃት መጽአከ ምን ገብእ ሸወያ 38 ተ። 38 ላኪን ኩለ ህዳይ ወሊዳ ሰበት ሀለ። እሊ ቱ። እሊ ቱ። እሊ ለምሽክለት ምን ላኒ ህዳይ ሀላ። መፍሁም ቀለጥ ሀላኒ ምነ ሙጅተማዕ፣ ሙጅተማዕ እብል ዲብ ህሌኮ ምነ ዋልዴን ናየ ወለት፣ ወለት ክም መጦር እናስ ባጥር ወእተ ክምሰልሁ ያኒ ሻቄ ወእተ ክምሰልሁ ክም ተአነትጅ ለነዝረት ሸወየ ቃስረት ህሌትኒ። ደዒፈት ህሌት ለመፍሁም ናይና እንዴ ኢኮ፣ ወለት መጦር እናስ ታ፣ ወለት ክምሰሉ ሸቄ፣ ብልዓክስ ወለት ከማን እናት አክተር ምነ እናስ ከማን መስኡልየት ለትትሐመል ታ። መስኡልየት በጠቢዐታ። እለ ሰበት ጋ፣ ያኒ፣ ክኒቱ ቦት ለውሕድ መጽእኒ ለአሊ። ብዕድ ማ ህላ መስለከ፣ መሰለን፣ አዜ ተቅይር እግል ተምጽእ ከም ገብእ፣ አዜ ዲብ እለ በርናመጅ ዐረዮት ለልቡሉ ህቱ፣ ልሳዕ ዲብ ዕምር ነአሽ እንደ ህለው ኒበል ምን 9 እስክ 14 ለውላድ ልግበኦ ወለአዋልድ አንስ ሰበት ደርሶ፣ ዲባ መጽእ ወክድ ብዙሕ ተቅይር እግል ልምጸእ ቀድር ቱ እምብል እግልሚ፣ ምና ወክድ ለህይ እንዳ አንበተው ሰበት ዋስሎ። ወምድላ ሐርመ ሄኒ ግራ እንዳ አቅበልና፣ ሰብ ኢደርሰው ገሌ እግል ኒበል ኢንቀድር ለልብል ረአይ ብዬ አና። እብ እንክርከ ሚ ትብል? እሊ ተማም። አደ እሊ ከፎ ትመስለከ? ወቅት አሳሰን እሊ ለበርናምጅ እሊ ክመ እግል ቤለከ መውዱዕ ናይ ሐቅ ለእሊ ለወደቱ። አደ ለሐቅ እብል ዲብ ህሌኮ፣ ኩሉ ልድረስ ልትበህል ሀለ ኢኮኒ፣ እለ ጀኒት እሊ እብ ገሌ ተርፈውኒ። ይዐረው ለመድረሰት ለዕምር ናየ ድራሰት እግል ልእተው ለወጅቦም ይአተውኒ። ወቃልበን ማሚ ለእሊ ብሩር ቶም እለ አጀኒት እሊ። አዴ ለወዛረት እንደ ነሰቶም ከእሊ ትወድዮምኒ። አዴ እሎም እግል እሎም ብዙሕ እግል ነአስተስምር እቶም ብዲብና ለልብል ሱኣል ትሰአለኒ ህሌከ መስለኒኒ። ህታ ታነ ሐቂቀት ታነ ንሕነ ነአስተስምር እቶም ህሌነ። አዴ ይምክን ሰነት ለሐልፈት 2200 ወሸወየ ዐለውኒ ሰነት ለሐልፈት። ዮም ዓመት 2500 ባጽሓም ህለውኒ። ዲብ ወስኮ፣ ዲብ ወስኮ። እበ ካልእ እትጃህ ትርእዮም ዲብ ህሌከ ከማን፣ እምበላመ አስተስመሮቶም፣ እሊ ሚቱኒ፣ እሊ መዳርስ እሊ እግል ሕዱድ ወቀቱ ለገብእኒ። 4 5 ሰነት እግሉ ገብእኒ። ዐለ ጡል ዳይም ኢኮኒ። ሎይ ሐነ ደብር እቱ፣ አጀኒት ረካብከ፣ ምእጀነ ረካብከ፣ ዕምሮም ክእኒቶም ተአደርሶም፣ 4 5 ሰነት ዲቡ ተደርሶም፣ ምነ ዲበ መተወስጣት ገይሶኒ። ሐረ ዲበ አካን ለዲበ ተደርስ ህሌከ፣ አጀኒት ነኣይሽ ረካብከ ምን ገብእ መድረሰት ወዴነ፣ አጀኒት ነኣይሽ ኢረካብከ ምን ገብእ ላኪን እተ አካተ ትገፍላን። ለፈልሰፈት ምነ ናየ እሊ ለዕምር ናየ መድረሰት ናዮም 4 5 ሰነት ታኒ። እተ ዳይመ እሊ እሙ እንረኩቦም ንሕነ፣ እብ እዳራት እንረኩቦም። ሰዱነ እሎም እዳራት፣ ብዛት እሎም እዳራት ደዋሒ እሙ እንረኩቦምኒ፣ እብ ሕክምነ እሊ ናየ ተጥዒም እቡ እንረኩቦም። እንደ ጊስነ እክለ እሊ ወዴኩም እምብልኒ። አደ ዲብ መሰለን፣ ዲብ እለ ዐወሊ ረዩም ልቡለ ዐድ፣ ምኬን ቀላመት ህሌት፣ እግለ ረኤነ ምን ገብእ፣ ገዩሰ ለደካትራት እሊ ወዱኒ። ንሕነ ከም ደረሳይ ጣብጣም ህሌነ ወከም ታርፍነ ሀለ እቡቱ ለነአምሩን። አደ ምን ወዴኒ፣ እሊ ዐደድ እሊ እንደ ጸባጥነ፣ ምን ወዴ ንሕነ እንገይስ ከገላ ዲቡ ለሀለ ለእዳሪ፣ እዳሪሃ ደዋሒ ለሀላ፣ እክል እሊ ደረሳይ ታርፋም ምን ከለው፣ እሎም እግል ልእተው ዲቦም እንዴ ቤልነ፣ ከደቀት እንወዴነ፣ ብስፍ ዓም እተ ምዴርያትና። እተ ላኪን ለእቅሊም ከማን፣ እም አማን፣ ሐተ ድራሰት ወደው፣ ከም ወ70,000 ጃነ ዳርሳም ይለው፣ እብ እሊ ብዕምር ናዮም ከማን። ንሕና ለምዴርያትና ከም ባጽሕን ዐል 17 ባጽሕን፣ 17,000 እስክ እለ ዳርሳም ይህለው ለልብል ድራሰት ዲብ አማን ለአታንከበት ዲበ አቅሊም ናይነ ዋይዳም ዐለውኒ። ንሕነ ላኪን አዴ ለ17,000 ይምክን 12፣ 11,000 ባጽሓም ምነ ህሌና። ዲብ እንገይስ እሊ እንወዴ ህሌና ወእንሻለ ነአተምም ምን ገብእ። ፈለእስሉብ ልግሉ እሊ እንወዴ ልቡ ንናፈዕ፣ ሐተ እሊ ናየ ተጥዒም ቱኒ። ካልእ ህናት እብ ገሌ ምስላ ለሙደራ ናይነ ናየ መዳርስ ገሌ ድራሰት ውደው እንደ እምብሎም ገሌ ድራሰት ወዱኒ። ምንቱ ለኢደርሰ ወምንቱ ለኢደርሰ። እሊ ላኪን ናየ ሕክምነ ናየ ተጥዒም ህዬ ለኢአለባታኒ። እብ እግል ሕብዑ ጀነ ኢቀድርኒ። መንጥቀት ሐምስ ጀነ ህለው እተ ምን ገብእ እግል መሰል ክልኦት ደርሶ ወለ ሰለስ ኢደርሶኒ። አደሎም ሰለስ እሎም እብለ ክኒ እንረኩቦም ንሕነ። ክኒቱ ለልትረከብ። ክማ ርኤናሁ ዲብ ብሩር ሽውያ ምነ መዲነት እንደ ፈገርካ ርኤከ ምን ገብእ ለመጅሁዳት ገብእ ሀላ። ለሰብ ኖሱ ለአዳም ክሉ ለሸዐብ ሚ ወደ ህለ መዳርስ እባ ትትቀደሩ ምን ዕጨይ ልግበእ ወምን ብዕድ እንደ ጀምዐ ምን እበን ልግበእ እባ ትትቀደሩ ወደ ህለ። ወለሙደርሲን ከማን ምስሎም ልጅህዶ ርኤናሆም ከእሊ መሐል እግል ልግበእ እሉ ቀድር እግል ለመጽእ ወክድ መሰለን ምነ ህለው ሽውያ ተጥዊር እግል ልትርኤ። እሊ ሸዕብ እሊ ሸቃለ፣ እሊ ሸዕብ እሊ ሸቃለ፣ ብዛት እሊ ምዴርያት ናይ ሳሕል ናይነ ንሕና። አወል ሐቴ እሊ ብዲቡ ተእሲር ናይ ሰውረት ብዲቡ እሊ ዐድ እሊ። ተእሲር ናይ ሰውረት ሰበት ብዲቡ ወሰቃፈት ናይ ሽቁል ብዲቡ። ለአምር ናዮም ኩሉ ሽቁል ቱኒ። አደላ ሚ ቱኒ? እለ መዳርስነ ንሕና 32 መድረሰት ልብላካተ ህሌኮ ለእሊ ምስል እንደ እሊ ወዴካው 34 ገብአኒ። ምን እለ 34 ይምክን ለትባልናያ 12 13 ተኒ ስታንደር ለጋ ለትባልናያኒ። ከም ወ20 መድረሰት እስክ እለ ብኑያት የላያኒ። እም ልትበናኒ። እሊ እስክ እሊ እንደ ሐልፈው ከብነ ለበኑ ህለውኒ። ዕሸሽ ለወዱ ህለው፣ ብነ ከፎ ለቤለ ብነ ወዱ ህለው፣ እለ ሸዐብ ኖሱ ቱ። እግልሚ፣ እግለ ተዕሊም ልርከቦኒ፣ እግለ ተዕሊም ልርከቦኒ። እሊ ምኑ ወኬን ሚ ወዱን እሊ ሸዐብ እሊ፣ እግለ ሙደርሲን ይምክን ዲብ እሊ ብሩር ህለው፣ ይምክን ለመሳሪፍ ናዮም 90 ምን ምእት ህቶም ሸፉን። ዓምለት ወዱ እግሎም። ለሸዐብ ኖሱ። ለሸዐብ ኖሱ። ዓምለት ወዱ እግሎምኒ። እኩል ህዩቦምኒ። ገሌ መዳርስ ከማን ሄናት ንሕና ብለ ተቃሪር ለመጽአነ ምነ ሙደራና፣ ገሌ መዳርስ ሄናት ሚ ወዱኒ። ድካን እንደ ፋትሐው ንስኦ ምኑ፣ ናይ ወለፍኩም፣ ናይ ሚታይኩም ልብሉ፣ ሐር ሕሳቦም እግሎ ልወዱ እግሎም። እሊ ምስተወ እሊ ባጽሕ ቱ እሊ ሸዐብ እሊ። ይብገ፣ እሊ ቱኒ ለእሊ ናዩኒ። ይብገ እቶም አወል ሻብኩ መድረሰት፣ መድረሰት ዲብ ዓትቅ ናዮም ተ፣ እግለ ሙደርሲን ሰዱ ክመ እግለ እቤለከ ዲብ መሳሪፎም ልግበእ ዲብ እሊ፣ በስ እሊ ተዕሊም እግል ልርከቦ ብዙሕ ቱ ለእሊ ወዱኒ። አደ ምን እለ አካት እንቱም እብለ ናሮ ጊስኩም መስለኒ። አደ ዲብ ናሮ አምር ረከብኩምኒ። ምን ክብክብ ሕልፍ ክም ቴልኩም መድረሰት ህሌት ረኤኩም አይረኤኩም አይምር አፋይደ ልቡላን። አፋይደ ልቡላን። አይወ፣ አፋይደ ለበንዴራ ተወሬኩም። አይወ። ምነ እንደ ጊስከ እሊ ትረክብኒ እብለ ክን ግርግር ልቡላን። ሽቅይት ሽቅይት አይወ፣ አይወ፣ ለዕሸሽ ልቡ አዳማቱ። እብለ መድረሰት ህሌት ናይ ግርግር እግለ ዋን ባጽሖ። ያኒ ከፎ ለቤላ ምን ጡብ ኖሶም ለሸቀዋ፣ እግለ መንበር ናየ ሙደርሲን ወእግለ መክተብ ናየ ሙዲረ መድረሰት፣ እግሉ ምን ዝንኮም ወምን ጡቦም ህቶም ሐቴ ክልኤ ኦደት ዋይዳም ቶም። ለባጊ ላኪን ለመድረሰት ሖሽ ዐቢ ዋይዳም እታቱ። ወእተ ከምሰላ ምን እሊቱ ምን ህድመው እሊ እንዴ ወደው እሊ ዋይዳማቱ እተ ከምሰለ ኬን ሐላፍ ከም ገብእ እለ አይዳብ ግድሬን፣ ሬካ ግድሬን ኖሰ ከፎ እሊ ዋይዳማት እብ ሒለቶም እብ ምነ ሕልፍ እንተ ኢልከ ምን ገብእ ጸግሐ ህሌት እተ ክምሰለ ብኒታን ምን ኬን ጊስከ ምን ገብእ ዔለላበ ህሌት። ዔለላበ ኖሱ አደ ባጽሓመ ምን ገብእ ናይ እለ ሚ ባንያታተ ዛት ኢተአምር። ሆይ እንደ ልብሎ በነዋኒ አማን ሰማን ፈስል ባይናም ቶም። እብለ አካት ፍግር ቴልኩም ምን ገብእ እብለ ዲበ ለብሎክ ለመድረሰት ህሌት ሖጻት ልቡላ። እንደ ሰውረ እንደ ርኤኩማኒ እለ እብ ጢን ስታንደር ለገአት መድረሰት ባንያም ቶም። እሎም ቀርብ አፍዐበት። ካለ ሸዐብ በነ ሀላ፣ ሸዐብ ሰደ ሀላ ለእሊ። ሕና እግለ እምብል ንሕና እንሻላ ረቢ ተዐበቶም ምኒና ዲበ አጀኒቶም ለህቦም ተ እምብል። እለ ኢተርፍ ምግል ትግበእ ቱ። አይወ። ንየት ሐቆ ህሌት ትትባጻሕ። ላ፣ ላ፣ እንሻላ። ትትባጻሕ። አይወ። እደ ክመ እሉ ትቤ ምን ሰነት ዲብ ሰነት ተቅይር ልትረአ ህለ። አይወ። እብ አማን ወእብ ፍዕል ለትረአ ጋር ቱ። አይወ። ብዛት ዲብ እላ፣ ዲብ ሳሕል እግል ኢበል ቀድር እግልሚ፣ እለ አማክን ሌጣ ቱ ብእያም ህሌነ። አይወ። አማክን ብዕድ ክምሰልሁ ክም ገብእ ሰእየት እንወዴ። አይወ። አይወ። እዴ መብዝሖም ክመ ርኢናሆም ህለው፣ ምን ብዕድ አማክን ለመጽኡ ሰብ ለዐድመ ህለው። እለ ገበት ምን ገብእ ሰኔት ተ። ለአዳም ሄኒ ኖስ ዲብ ገንሖት ሀለ ለነፈር፣ ወድ ዐዱ ዲብ እንቱ ለደርስ ዲብ ሀለ፣ ህቱመ ለደረጀት ናይ እግል ልብጻሕ ክምሰልቱ ሰበት ለአምር፣ እብልማ ሰበት ለዐውት፣ ከመብዝሑ ክማ ዲባ ርኢናሁ ዲብ መካትብ ልግበእ ወአንስ እንዴ ተረፈ ክማ ለቤለከ። እሉ ለሸዐብ ነፍሱ ጻብጡ ህለ ለሽቁል። ከእሊ ለላፋልሕ ሰበት ቱ፣ ዲባ ዝያደ እግል ልጨቀጥ ቱ ለአትሐዘ ጋር መስለኒ። ለእሊ ናይ አይወ፣ ለውላድ ለዓድ ዲቡ። አይወ፣ አይወ። መዳርስ ልግበእ፣ አይወ፣ አይወ። ግን ምኖሶም ቶም መሰል ሰኔት ቶም። አይወ። ምና ሸዐብ ለፈግረው ቶም ለደርሶ። ወለብዕድ እግል ልድረስ ብጉስ ለህለ ሄኒ ክምሰሉ እግል ልግበእ እንዴ ቤለ ለምስምሎ። አይወ፣ እንሰር ህለ ውላድ ዐድ። በዕድ ውላድ ዐድ እንሰር ማሻአላ ከም ሙደርስ ህለው፣ ከም ሐኪም ህለው ዲብ እለ፣ ብዝሓም ህለውኒ። ውላድ ዐድ ቶም ለለደርሶ። ውላድ ዐድ ቶም ለለደርሶ፣ ውላድ ዐድ ቱ ከማን እሊ ደረጀት እሊ ለባጽሖኒ፣ ለእኑ ምን ልብሎ ሐቴ መሰል ህሌትኒ፣ ማ ሐከ ጅልደክ ምስለ ዝፍረክ ልብሎኒ። እለ ሰበት ገአት፣ ለጅልድከ ክመ ሕከክ እግልዬ ቴልከ ምን ገብእ ወላ ማጣካ፣ አው ከማን ኢናት ለራሐት ኢሀይባካን። እበ እሊ ከማን ተሐከኮ ብዝሓም ህለው እንሰር ለደርሶ ሙደርሲን ብዝሓም ህለውኒ። ለለአደርሶ ብዝሓም ህለው ዲብ እለ መአሰሳት ናይ እሊ ተዕሊም እሊ መዳርስ እሊ እብሎ እሊ ወደው ለፈረው ቶም እሎም። ብዝሓም ህለው ከማን ዲብ እለ ሕክምና። እተ ክምሰሉ ከማን እለ ግለብ ላከሌኮ ንሕነ ዮም ዓመት፣ ይምክን 43 ለገብእ ናይ ኮንትራት ሙደርሲን አዋልድ አንሳት ናየ እሊ ናየ ቃኑን ናየ ክድመት እንደ ራዔና ህዲት ለገአትኒ ሚታይ ለገአት 43 ለገብኦ ሙደርሲን ናይ ኮንትራት ህለው እግልነ። እግልሚ ሽውየ ሕዲነ ናይ ሙደርሲን ሰበት ሀላኒ። ለእኑ ዚድነ 13,000 እብላከ ዐልኮ ሰነት ለሐልፈት፣ ዮም ዓመት 16,000 ህሌነ፣ እለ እዚድናኒ፣ 3,000 አዚድነ፣ 3,000 አዚድነ ምን ገብእ እሊ ሚ ቱኒ፣ ዝያደት ናይ ሙደርስ ለሐዴ ወዝያደት ናይ ፈስል ለሐዴ። እሊ መዳርስና ይምክን ብለ ፍግር ዲብ ትብል ቃምጨወ ዲብ ወሰ ሐተ መድረሰት ህሌት አልነስር ልቡላ፣ ይትአመረከ እለ ምነ ፍሱል ናይ ስስ ፈስል ባንያም እታቱኒ እለ መድረሰት እለ። ለህለ ላኪን ሰብዕ ሰማን ቱን እለ ናይ ዕሸሽ ለዋይደቱን። ኖሱ መዓስከር ናይ ላጅኢን ቱ እንዴ ቴልካ ከማን እሊ ትወዴካን፣ እማማ ምን ክትል ለእኑ ብዝሒነ ናይ ደረሳይ ሀላን። ለደርሰያ ለባዝሓ ክም ሸቅል አንበተያ ወዲብ ሸቅል ክም ሀለያ እንርእዮ ህሌና። ሽውያ ገሌ ዲብ ብሩር ፈገርከ ምን ገብእ፣ ሙምክን ምስለ ሀለ ዝሩፍ መሻክል እግል ለህለ ቀድር፣ ህተን ሽቁል ለሐዝያ፣ ሽቁል በህለት መድረሰት እንደ ትመመያ፣ እታ ሽቁል እግል ትፈረራ ለኢቀድረያ ሰበት ህለያ፣ ወእብ ኦሮ እንክር ርኤና ምን ገብእ ሄኒ፣ ዲበ መዳርስ ሕዲና ሙደርሲን ሀለ ልትበህል ሀላ። ከማ አዜ ትጅሁዱ በህለት እግል ልግባእ ትትሐዝዉ ለህሌኩም፣ ህተን ህዬ ሽውያ ገበይ እንደ አጽባጥካህን እግላ ደርሳ ሰበት ቀድረ፣ ሚ ከጥወት እግል ትትነሰእ ቱ ዲብ እሊ? እትለ ወሱክ ሐቆለ 12 ለወዴከ እለን ክም መግለ እንቤ እለን እብ ኤክስቴንሽን ለደርሰያ ሌጠኒ። ገሌ ምነን ሸቃለ ወገሌ ምነን ላኪን እስክ እለ እለ መሐገዝ ይናይት ሀላኒ። ኮንትራት እብላከ ህሌኮ አነ። እለንመ ለናሻቄን ህሌነ ሕነ እብ ኮንትራት ለናሻቄን ህሌናኒ። እዴ ሚ እብል አነ፣ ሚ ተ ዲብ ኮንትራት እንተ ተሐግዳካኒ፣ ጣለማ ክእን ህለ እግልክ። ዎሮት ምሰውፊ ሽሩጥ ጋር ምን ገብእ፣ መሰለን፣ አገልገሎተን እለን ህዱያት ወዋልዳት ወእሊ ተኒ። አደ ብዙሕ እሊ ናያ ክድመ ወጠንየ ብዙሕ እሊ ትወድየኒ። አደ ሚ በህለቼቱ፣ እንተ በደል እሊ ኮንትራት እተ እሊ ትወዴ፣ እግል እለን እንደ ቤነ ንሕነ ብዙሕ ቱ ለንጣልብ እሊና። ከም ዳይማት እግል ልግባእ። አይ፣ ዳይማት እግል ልግባእ። ሐሬናት ኦኬ ቤላውነ ምን ገብእ፣ እንደ ዳይማት ጋያ ምግል ኒዴቱ፣ አደ እበ ተእሂል ትበእሊ ከም እሊ ናይ እስሉብ ናይ አድረሶት ገሌ ኮርሳት እንደ ነስአ፣ ሐቆ ሀይናት አብ ዐቢሁ ገሌ ናይ ዐዲ ቀይሕ ወእሉ እቱ ደርሶ ለህለው፣ እሊ በደል ቲት ዐዲ ቀይሕ ገሌ ለደርሶ ህለው፣ እቱ እንደ አቴናህን ሐቴ ክልኤ ሰነት እንደ ዳርሳያ፣ ኮርሳት እንደ ዳርሳያ፣ ከዲቡ ድብሎማ፣ እስውል ተድሪስ፣ ጥሩቅ ተድሪስ ወእሊ እግል ለአምራ በህለቱኒ። አደ ሕነ እንጣልብ እግለን ህሌናኒ። እንጣልብ ህሌና እግል እሊ ኒዴን እግል እሊ ሊደወን እግልናኒ። ይምክን ብዙሕ ተሃጌና ከሌና፣ አዜ ገሌ እግል ልትረፋና ሰባት ቀድር፣ ከእብ ጀህትካ ዲብ ሸዓብ ወዲብ ሕኩመት እግል ልሕለፍ ሀላ እግሉ ለትብሉ ተውስያት መምካ ወሸራሕከ እግልና። አወል ሹክረን። እንደ ደገምኮ ለሀብከኒ ተ ፍርሰት ዲበ ሐምዳካ። አደ ለታርፈት ህሌት ሚታኒ? ለታርፈት ህሌት ምኒናተ ንሕነ በስ። ንሕነ እብ ሕጨር ለቤለ ከፎ ትመስለከ፣ እንደ ተሐጨርኮ እግል ትሃጋነ። በክት ዐቢ ሀላ ገናኒ። መጃንየት ተዕሊም ልብሉነ ህለውኒ። ወዛረት ተዕሊም እት ወደግ ወደግ እቱ መድረሰት ትፋትሕ ህሌትኒ። እሊ በክት እሊ እግል ነስተፊድ ምኑ ብናኒ። እሊ በክት እሊ ህናይ እክለ ይገብእ እግል ህሌቱ ምን እለ በሐር። ለእኑ እተ ድዋርነ ርኤነ ምን ገብእ ብዙሕ ትትርኤኒ። እንተ ጀናከ እግል ተአድርስ ደም ናይ ልብካቱ ለትዳፍዕኒ። እማ ማን እግል ተአድርስ ቴልከ ምን ገብእ። አደ እለ መጽአተነ ምን ገብእ ሕኔናት ከፎ ለሸክል ናይነ ከፎ እግል ልግበእ ቱ። እሊ ትወዲ ለዘሩ፣ እሊ ትወዲ ተሐስዱ ልብሎ ወለሚተ፣ አይወ፣ ትረከቡ፣ አይወ። ንሕነ ዘርኢና ነአስኔኒ ዲብ ተዕሊም። ንሕነ ዘርኢና ዘርኢ ናይ ተዕሊም ቱኒ። ወእሊ ዘርኢና ነአስኔ ወክሊነ እግል ተዕሊም ንዕታቅ። እምበል ተዕሊም ሐቴ ይአለቡኒ። እምበል ተዕሊም ሙስተቅበል ይአለብና። እሊ ይአለብና። አንሱ ወታብዓቱ ኩሉ እግል ልድረስ ብዲቡ። ኢደረስከ ምን ገብእ፣ ሙስተቅበል ይአለብከ፣ ወለ መጽአከ ለጽልመት ቱ። እሊ ሰበት ጋ፣ ክሊነ እግል እሊ፣ እግል ተዕሊም እሊ ኒዴ ወእግል ልትፋነ እበ ካልሚታ፣ ማፊ ሐድ እሊ እግል ሊዴ ይዕተቅድ አው እግል ሕሰብ ለብኡ ተዕሊም መስኡልየት ወዛረት ተዕሊም ተ ልብል መፍሁም ብዬ ምን ገብእ አነ ገልጣን ህሌኮን። ተዕሊም ልልኩል፣ ተዕሊም ልልጀሚዕ፣ ኮል እንደ ሳደቡ ነቲጀት ኦሮት ብቁዕ ደረሳይ ወብቁዕ ሙዋጥን ለልአፈረቡ ቱ። እለ ወደሐንኩም እንደ ደገምኮ ሐምደኩም ወሽኩረን። ሽኩረን እስታዝ መሐመድ ዐሊ እድሪስ፣ መስኡል ተዕሊም ምዴርየት አፍዐበት። እበ እሉ ሀብከና ቱ በሊስ መረ ፋርሓም ህሌና፣ ከእብ ስሜት መተንሴትና ወሙተቅብለትና እግል ነሐምደከ እንፈቴ። ከሓይሳም ሙተቅብለትና ለእግል ዮም ዱሉይ ለዐላ በርናምጅ ህድግ ዲብ ልትሃም ሀላ፣ እተ መጽእ ወክድ ክምሰሉ ለመስል በርናምጅ እስክ ንመጽአኩም ደሐን እስምኖ።